ଦର୍ଶକ ବନ୍ଧୁ, ନମସ୍କାର। ଦିନେ ନାଇଁ କି ବେଲେ ନାଇଁ, ଦିନାଦୁ ହେଲା ପ୍ରଚଣ୍ଡ ଖରା ସବକରର୍ ଝୋଲ ବାହାର କରି ଦେଲାନ। ଆଗର୍ ସବୁ ରେକର୍ଡ ଭାଙ୍ଗିକରି ତାତି ବଢ଼ି ଚାଲିଛେ। ସେ ହିସାବେ 25ରୁ 30 ତାରିଖ ତକ୍, ବଏଲେ ଇ ମାସର୍ ଶେଷ ତକ୍ ଖରା ବନେ ଭାବେ କେଚବା, କିଛି ନାଇଁ ହେଲେ ବି 4 ଡିଗ୍ରୀ ତକ୍ ଅତକା ବଢ଼ବାର୍ ରହିଛେ। ଆର୍ ଇଟାକେ ଆକଳନ କରିଛେ ଆଞ୍ଚଲିକ ପାଣିପାଗ ବିଭାଗ। ସେ ହିସାବେ 25ରୁ 29 ତାରିଖ ଇ ଭିତରେ ଯେନ୍ଟା କି ଆମେ ସମୁଦ୍ର କୂଲିଆ ଆଡ଼େ 40 ଡିଗ୍ରୀନୁ 43 ଡିଗ୍ରୀ ତକ୍, ଆର୍ ମଝିର୍ ଓଡ଼ିଶାର ଯେତ୍କି ଜିଲ୍ଲା ଅଛନ୍ ସିଆଡ଼େ 41ରୁ 45 ଡିଗ୍ରୀ ତକ୍ ତାତି ବଢ଼ବାର୍ ଆଶା ରହିଛେ। ଇଥିର୍ ଲାଗି ଦେଖୁନ୍, ଭଦ୍ରକ, ମୟୂରଭଞ୍ଜ, ଖୋର୍ଦ୍ଧା, ସୁନ୍ଦରଗଡ଼, ଝାରସୁଗୁଡ଼ା, କେନ୍ଦୁଝର, ନୂଆପଡ଼ା, ସୋନପୁର, ବଲାଙ୍ଗୀର, କଳାହାଣ୍ଡି, ଇ ସବୁ ଜିଲ୍ଲା ମାନକେ ପ୍ରଚଣ୍ଡ ଖରା ହେବାର୍ ଭୟ ରହିଛେ। ଆର୍ ଯେନ୍ଥିର୍ ଲାଗି ପାଣିପାଗ ବିଭାଗ ଅରେଞ୍ଜ ୱାର୍ଣ୍ଣିଂ ଜାରି କରିଛେ। ଦର୍ଶକ ବନ୍ଧୁ, ଏଡ଼େ ବଡ଼ ଟାନ୍ ଖରାଥି ଚାଷୀର୍ ଦୁଇଟା ଇମ୍ପୋର୍ଟାଣ୍ଟ କାମ କରିନଉନ୍, ଲାଖ ଟଙ୍କା ବଞ୍ଚିଯିବା, ଖର୍ଚ୍ଚାନ୍ତରୁ ରକ୍ଷା ପାଇଯିବେ। ଆପଣଙ୍କର ନିଜର କୌଣସି ଫସଲରେ ରୋଗ ଫୋଗ ଲାଗି ନାଇଁ ପାରନ୍। କାଣା ଦେଖୁନ୍, 1 ନମ୍ବର କାମ, ଏପ୍ରିଲ ମେ ମାସର ଖରାଥି ଆପଣ ଯଦି ଯେକୌଣସି ବିହନ ରଖିଛନ୍, ଖାସ କରି ଧାନ ବିହନ ଯଦି ରଖିଛନ୍, 2-3 ଦିନ 4 ଘଣ୍ଟା ଲେଖାନ୍ ପୁରା ଧାନକେ ଖରାଥି 10-11 ବଜେନୁ 3 ବଜେ ତକ୍ ଘାଏ ପୁରା ଶୁଖେଇ ଦଉନ୍, ଝନଝନେଇ ଯିବା, ବିହନ ବିଶୋଧିତ ହେଇଯିବା, ଆଗକେ କୌଣସି ରୋଗ ଲାଗି ନାଇଁ ପାରେ। ଧାନ ବିହନ ଯଦି ରଖିଛନ୍, ଇ କାମଟା ଆପଣ କରିନେବେ। ଇଟା ଯଦି ନାଇଁ ପାରଲେ ଫୁଟା ପାଏନ୍, ପୁରା 52 ଡିଗ୍ରୀ ଗରମ ପାଏନ୍ କରିଦେବେ, 10-15 ମିନିଟ୍ ବୁଡ଼େଇ ଦେବେ ସବୁ ଧାନକେ, ଆର୍ ଶୁଖେଇକିରି ମାନେ ଛାନି ଦେବେ, ଶୁଖେଇକିରି ରଖିଦେବେ। ଇଟା ବି ଆପଣ କରିପାରବେ। ଇ ଗୁଟେ କାମଟା ଇ ସମୟାକେ ହେଇପାରସି। 2 ନମ୍ବର କାମ ଯେନ୍ଟା କି ଦର୍ଶକ ବନ୍ଧୁ, ଆପଣ ଯଦି ଧାନ ସିଝାବାର ଅଛେ, ଆରାମ ସେ ଧାନ ସିଝେଇ ନଉନ୍। ଧାନ ଯଦି ଦାବାର ଅଛେ ବଏଲେ ପାଗ୍ କେତନେ କେତେ ବଢ଼ିଆ ଅଛେ, ଆରାମ ସେ ଆପଣ ଧାନ ଦୁଆ କାମଟା କରିପାରବେ। ଇଟା ହଉଛେ ଦେଖୁନ୍ ଦର୍ଶକ ବନ୍ଧୁ, ଦୁଇ ତିନଟା ଇମ୍ପୋର୍ଟାଣ୍ଟ କାମ ଇ ସମୟାକେ ହିଁ ଇଟାକେ କରାଯାଏସି। ଖାସ କରି ବିହନ ବିଶୋଧନ ଯଦି ଆପଣ ଇ ସମୟାକେ କରବେ, ପୁରା ନ୍ୟାଚୁରାଲି ବିହନ ବିଶୋଧନ ହେଇଯିବା। ଯେତ୍କି ଧାନ ରଖିଥିବେ ସବୁ ଯେତେ ଆପଣ ଆରାମ ସେ ବିଶୋଧନ କରିପାରବେ। ଯୁଡ଼େ ଖରାଥି ଇମ୍ପୋର୍ଟାଣ୍ଟ କାମ, ଇଟାକେ ଯଦି ଧ୍ୟାନ ଦଉଛନ୍, କେବେ ଆଗକେ ଆପଣଙ୍କର ଚାଷରେ କୌଣସି ରୋଗ ଲାଗି ନାଇଁ ପାରେ। ନିହାତି ଇଟାକେ ଧ୍ୟାନ ଦେବେ ବୋଲିକରି ଆମର ଆଶା।